ສະບາຍດີແຟນຄລັບ, ຄລິບນີ້ເຮົາຈະໃຫ້ແຟນຄລັບມາຮັບຊົມກ່ຽວກັບກິດຈະກຳແອັດເວັນເຈີ ຂີ່ລົດບິກໄບທີ່ມາຈາກສະກົນນະຄອນ ປະເທດໄທ ຈະມາແຂວງຄຳມ່ວນ ແລະ ຂຶ້ນມາທາງນາກາຍ ແລະ ຂະບວນການເພິ່ນຈະເປັນແນວໃດ. ເຮົາຈະມາຮັບຊົມວ່າຈະມີກິດຈະກຳຫຍັງ ຫຼືວ່າການເດີນທາງຄັ້ງນີ້ຈະເປັນແນວໃດເນາະ ແລະ ຈະມີລົດປະເພດໃດແດ່. ເຮົາຈະຮັບຊົມກັນວ່າຄລິບນີ້ວ່າການເດີນທາງຈະເປັນແອັດເວັນເຈີແນວໃດ ຫຼືຈະມີຄວາມປະທັບໃຈ ຫຼືມີຄວາມສຸກ ຕື່ນເຕັ້ນແນວໃດ. Excited for the trip. How it look like this? Let's see. ອຸດທະຍານແຫ່ງຊາດນາກາຍນ້ຳເທີນ ເປັນອຸດທະຍານໜຶ່ງທີ່ມີຄວາມສຳຄັນ ແລະ ມີບົດບາດໃນການປົກປັກຮັກສາແຫຼ່ງນ້ຳ ແລະ ປ່າໄມ້ທຳມະຊາດ. ຕື່ນເຊົ້າມາອາກາດສົດຊື່ນຫຼາຍ ຢູ່ເມືອງນາກາຍ ແຂວງຄຳມ່ວນ. ອັນນີ້ບັນຍາກາດຊຸມຊົນຢູ່ໃກ້ກັບແຫຼ່ງນ້ຳເທີນ. ອັນນີ້ບັນຍາກາດໃນຍາມຕອນເຊົ້າ ເປັນບັນຍາກາດທີ່ເຢັນອົບອຸ່ນ. ງົດງາມໃນຍາມຕອນເຊົ້າ, ທຳມະຊາດ, ປ່າໄມ້ ແລະ ກໍມີເຮືອໃຫຍ່ຢູ່ເມືອງນາກາຍ ແຂວງຄຳມ່ວນ. ຖືໄດ້ວ່າເປັນພາບທີ່ມີຄວາມງົດງາມ. ອັນນີ້ເປັນເຮືອທີ່ໃຊ້ໃນຜ່ານມາເພື່ອລ່ອງເຮືອຊົມວິວທຳມະຊາດ, ແຕ່ປັດຈຸບັນຖືວ່າເປັນເຮືອໄວ້ໃຫ້ຄົນທ່ຽວຊົມ ຫຼືວ່າເບິ່ງສະພາບເຮືອ. ຖືວ່າບັນຍາກາດຍາມເຊົ້າງາມຫຼາຍເນາະ, ຕາເວັນຂຶ້ນ. ເປັນພາບທີ່ມີຄວາມງົດງາມໃນຍາມຕອນເຊົ້າ. It's very beautiful in the morning when you woke up, you see rise and beautiful mountains near the Nam Theun rivers. It's very nice in the mornings. ອັນແມ່ນເຮືອຊາວປະມົງ ຫຼືວ່າຊາວບ້ານເນາະ ທີ່ໄດ້ໄປຫາປາ. ຫຼັງຈາກຫາມາໄດ້ຕອນເຊົ້າກໍຈະກັບໄປບ້ານ. ຖ້າໄດ້ຫຼາຍກໍໄປຂາຍ, ຖ້າພໍໄດ້ກິນກໍເກັບໄວ້ເພື່ອເປັນສະບຽງອາຫານ. ໄດ້ຫຼາຍກໍຈະຂາຍເພື່ອໄປຊື້ປາແດກແປ້ງນົວ. ອັນນີ້ກໍເປັນວິຖີຊີວິດໜຶ່ງຂອງຊຸມຊົນຊາວປະມົງ ຫຼືວ່າຊາວບ້ານທີ່ອາໄສແຫຼ່ງນ້ຳເພື່ອເປັນບ່ອນທຳມາຫາກິນ. ທີມຄາຣາວານຂອງບິກໄບ ທີ່ມາແວ່ພັກຢູ່ຊັນເຊັດ ຢູ່ເມືອງນາກາຍ. ອັນນີ້ບັນຍາກາດທາງໃນຂອງຊັນເຊັດ ຖືວ່າເປັນສະຖານທີ່ຣີສອດແຫ່ງໜຶ່ງທີ່ມີຄວາມງົດງາມທຳມະຊາດ ໃກ້ກັບແຫຼ່ງນ້ຳເທີນ. ນີ້ເປັນບັນຍາກາດທີ່ໃຫ້ມາເບິ່ງ. ຖືວ່າເປັນໂຊນທີ່ relax, enjoy the trip. When you come to Nakai district, it's really enjoy with the natural and good view. The weather now is quite good at the moment. See how it look like. It's all the teams come from Sakonnakhon of Thailand. I will show you around how it's bike like this. It's BMW 1100. It's big bike. ສະພາບແຕ່ລະຄັນເນາະ ເຮົາເບິ່ງກັນ ຖືວ່າແຕ່ລະລຸ້ນມີຄວາມງົດງາມ. ສາຍບິກໄບຕ້ອງແບບນີ້. ສະພາບເຮືອນພັກ ຖືວ່າເປັນຣີສອດທີ່ມີຄວາມງົດງາມ ແລະ ກໍເປັນທຳມະຊາດ. ເອົາໃຫ້ແຟນຄລັບມາເບິ່ງໃກ້ໆ. ສະພາບລົດແຕ່ລະລຸ້ນແຕ່ລະຄັນ ຖືວ່າບໍ່ທຳມະດາ. BMW ເປັນລຸ້ນໃຫຍ່ and Triumph. Triumph ເປັນແບຣນທີ່ດັງ. ຖືວ່າມີແຕ່ລຸ້ນເຈັງໆນະ. ອີກລຸ້ນໜຶ່ງ. ເປັນຈັ່ງໃດແຟນຄລັບ ໃຫ້ຊົມກ່ຽວກັບຂະບວນການບິກໄບ. ດຽວເບິ່ງວ່າທຣິບນີ້ຈະໄປຈັ່ງໃດ ມີຄວາມມ່ວນຊື່ນຈັ່ງໃດນະ ຈະໄປຕິດຕາມນຳກັນ. Enjoy. ນີ້ທາງໃນຂອງ Sunset Resort ມີຄວາມງົດງາມທາງໃນ. ໃຜສົນໃຈມານາກາຍ ຢ່າລືມມາແວ່ພັກຢູ່ທີ່ນີ້. ຖືວ່າເປັນບັງກະໂລ ເປັນຣີສອດ ມີເຕັນພ້ອມ. ແລ້ວແຕ່ໃຜຈະມັກແບບທຳມະຊາດແບບໃດນະ. ກໍມີການຕົບແຕ່ງງາມ ມີເຕັນເປັນຊຸມ ເຮືອນເປັນຫຼັງ ຖືວ່າສາມາດມາພັກນີ້ໄດ້ ມີຄວາມງົດງາມ. So very beautiful and very nice flowers. See how look like this. It's beautiful in the morning and also the flowers. Don't forget it when you come here. Just relax with the tents or resort house. Nice. See this. ນະ ສີໃນງາມເນາະ ຖືວ່າມີຄວາມງົດງາມ. ມານາກາຍຢ່າລືມມາ ອາກາດເຢັນດີຫຼາຍເນາະ. ອັນນີ້ແມ່ນແຫຼ່ງນ້ຳເທີນ ທີ່ເປັນກະແສນ້ຳໜຶ່ງທີ່ມີຄວາມສຳຄັນຕໍ່ກັບຊຸມຊົນ ແລະ ກໍຕໍ່ກັບການສ້າງເຂື່ອນໄຟຟ້ານ້ຳເທີນ 2. ຖືວ່າສະພາບງາມ ມີຄວາມງົດງາມເດີ. ມາເດີ ມາເດີ ມາທ່ຽວເມືອງລາວ ໂດຍສະເພາະມາແຂວງຄຳມ່ວນ ເປັນແຂວງທີ່ມີຄວາມອຸດົມສົມບູນ ງາມ. ງົດງາມຫຼາຍ. ມາເປັນທີມ ມາເປັນຄອບຄົວ ຈະມີຄວາມສຸກ ຄວາມງາມເນາະ. ອັນນີ້ຄວາມງົດງາມ ຄວາມງົດງາມຫຼາຍ. ຈຸດນີ້ ຖ້າມາທ່ຽວແບບນີ້ສຸດຍອດເລີຍ. ຣີແລັກ ມີສະວິມພູລ ໃຫ້ຣີແລັກກັບທີມ enjoy drinks and enjoy relax ທີມກັບທາງອາຈານເພິ່ນ ມີຄວາມງົດງາມ. ເປັນໃດທ່ານອາຈານ? ສະບາຍດີຕອນເຊົ້າ. ຄັບ ສະຫວັດດີຄັບ. ໂອ້ ນອນຫຼັບຝັນດີບໍ່? ຄັບ. ຍາວມາກ. ອັນນີ້ເຮົາຈະໄປເຖິງເມືອງອະໄລນະຄັບ 300 ກິໂລທີ່ເຮົາວ່າພູດກັນວັນນີ້ຄັບ. ໂອ້ ໄປອັນນັ້ນ ໄຊສົມບູນ. ໄຊສົມບູນນະຄັບ ວັນນີ້ຈະໄປໄຊສົມບູນກັນຄັບ. ປ່ຽນແລ້ວເຫລອ? ບໍ່ ບໍ່ໄດ້. ໃຊ່ ໃຊ່ຄັບ. ມັນໄປສະຫວັນລະ. ໂອ້ໂຫ ໂອ້ ສຸດຍອດເລີຍ. ສະແດງວ່າຕ້ອງຢູ່ນານກວ່ານີ້ນະ ມີຫຼາຍທຣິບເດ້ນະ. ທີມງານທາງອາຈານເນາະ ທີມງານອາຈານເພິ່ນທີ່ມາແຕ່ສະກົນນະຄອນເນາະ ມາທຣິບແອດເວັນເຈີ ມີຄວາມງົດງາມຂອງຊັນເຊັດ. ອັນນີ້ເບື້ອງຫຼັງ ທາງຫຼັງ ອ້າວ ສວຍງາມ ໂອເຄ ສວຍງາມ. ກຳລັງກະກຽມເດີນທາງໄປຄຳມ່ວນ ຈາກທີມງານຂອງບິກໄບ ທີມງານທ່ານ ດຣ. ເດັ່ນໄຊ ມາຈາກສະກົນນະຄອນ ຖືວ່າທຸກຄົນ ນີ້ນະ ເກັ່ງໆ ເກັ່ງໆກັນເລີຍ. ຄັບ ຄັບ ສຸດຍອດ. ດຽວເຈີກັນ ອອກເດີນທາງຈັກໜ່ອຍໄວນີ້ຄັບ. ວ່າມີຫຼາຍລຸ້ນ. ສະພາບລົດແຕ່ລະລຸ້ນ ມັນຈະເປັນແນວໃດເນາະ ສະພາບລົດ. ນີ້ BM ຕໍ່ມາ Triumph ທີມຄະນະອາຈານ. ລຸ້ນຖືວ່າສຸດລຸຍເລີຍ BMW ລຸ້ນໃຫຍ່ ລຸ້ນໃຫຍ່ ແຕ່ລຸ້ນບໍ່ໃຫຍ່ກໍພໍດີຂີ່ໄປໄດ້. ຈິງໆ ລຸ້ນດີໆ ລຸ້ນເກັ່ງໆ ລຸ້ນເກັ່ງໆ. ທີມທ່ານອາຈານ ສະແກນກ່ອນເນາະ. ໂອ້ຍ ຜ່ານລຸງຄູມາແຕ່ນາກາຍລົງມາ ປິດພູແລ້ວຕອນນີ້ ມີແຕ່ເປັນທາງລຽບ ທາງລຽບ ທາງລຽບ. ທີມສະໜັບສະໜູນເບື້ອງຫຼັງທີ່ໃຫ້ກຳລັງໃຈນັກບິກໄບ ທີມທ່ານອາຈານເດັ່ນໄຊແດ່. ສະບາຍດີ ສະບາຍດີ ສະບາຍດີຄັບ ສະບາຍດີ. ມາເຖິງ ມາຈາກສະກົນນະຄອນແດ່ ປະເທດໄທ ມາເຖິງທີ່ສາວໆແລ້ວ. ຖືວ່າທຳມະຊາດຄວາມງົດງາມພູຜາເນາະ ພູຜາປ່າດົງ ມີຄວາມທຳມະຊາດງາມຫຼາຍນະ. ອັນນີ້ແມ່ນຈຸດພັກຜ່ອນດື່ມຊາກາເຟຂອງທີມງານບິກໄບທີ່ມາຈາກສະກົນນະຄອນ ປະເທດໄທ. ຈະເຂົ້າມາເຊັກອິນເນາະ ໃນຈຸດນີ້ວ່າເປັນແນວໃດ. ເຊັກອິນເລີຍ ເຊັກອິນເລີຍ. ທີມບິກໄບຈາກສະກົນນະຄອນ ປະເທດໄທ ພີ່ໃຫຍ່ ພີ່ໃຫຍ່ ໃຫຍ່ເພິ່ນ. ເຮົາມາເບິ່ງພາບມຸມສູງທີ່ເຫັນຄວາມຫຼາກຫຼາຍ ທີ່ເຫັນຫຼາຍມິຕິ ເວລາເຮົາຖ່າຍມຸມສູງ. ອັນນີ້ເປັນບັນຍາກາດທີ່ຖ່າຍຈາກມຸມສູງ ຈະເຫັນທຳມະຊາດພູຜາປ່າດົງ ຢູ່ເຂດຈຸດດື່ມກາເຟຈາກທາງນາກາຍ ຈະຜ່ານໄປມະຫາໄຊ ແມ່ນຈຸດໜຶ່ງຢູ່ຍົມມະລາດ ຈະເປັນຈຸດທີ່ພັກຜ່ອນດື່ມນ້ຳຊາກາເຟ. ທີມງານບິກໄບກໍມາຮອດທ່າຝຣັ່ງນະ ເປັນສະຖານທີ່ໜຶ່ງທີ່ໄດ້ຮັບຄວາມນິຍົມຫຼາຍ ທີ່ມາທ່ຽວນະ ທ່ຽວເປັນສະຖານທີ່ທຳມະຊາດທີ່ມີຄວາມງົດງາມ. ຕົວທ່າຝຣັ່ງຮອດແລ້ວ ຕອນນີ້ທີມງານເພິ່ນຮອດທ່າຝຣັ່ງແລ້ວ ເປັນບ່ອນສະຖານທີ່ນິຍົມຂອງທົ່ວປະເທດ ຫຼືວ່າຫຼາຍປະເທດທີ່ມາທ່ຽວ. ໄປຫາຮ້ານຂ້າງທາງກໍໄດ້ ໄປຫາຮ້ານຂ້າງທາງດີກວ່າ ເທ່ກວ່າ ຖ່າຍຮູບໄວ້ກ່ອນ. ທ່ຽວງາມ ເປັນຈຸດໄຮໄລໜຶ່ງ ຫຼືຈະໄປກິນໃນເມືອງ ຂອງແຂວງຄຳມ່ວນ. ເອົາ ໄດ້ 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 ໄດ້. ນີ້ສະພາບທຳມະຊາດ ມີຄວາມງົດງາມ. Don't forget when visit Khammuan, come for Tha Farang. It's not so far from Thakhek District. It's very nice ນະຄັບ. ຈຸດວິວງາມດີ ສຳລັບເປັນສະຖານທີ່ໜຶ່ງທີ່ໄດ້ຮັບຄວາມນິຍົມ ທີ່ບໍ່ໄກຈາກຕົວເມືອງທ່າແຂກ 10 ປາຍຫຼັກກໍຮອດແລ້ວນະ. ຖືວ່າເປັນວິວທຳມະຊາດນະ ງາມຫຼາຍເດີນະ ທຳມະຊາດ. ອັນນີ້ແມ່ນບັນຍາກາດທີ່ໄດ້ຮັບຄວາມນິຍົມຫຼາຍຢູ່ແຂວງຄຳມ່ວນເຮົາ ພາບທຳມະຊາດທີ່ມີຄວາມງົດງາມ. ບັນຍາກາດເບິ່ງຄັກ. ຂອບໃຈຫຼາຍໆ ແຟນຄລັບທີ່ຮັບຊົມຄລິບຈົນຈົບ. ຫວັງວ່າຄລິບນີ້ຈະເປັນຄລິບໜຶ່ງທີ່ຊ່ວຍການທ່ອງທ່ຽວ ແລະ ຄວາມຜູກພັນລະຫວ່າງລາວ ແລະ ໄທ, ໂດຍສະເພາະແມ່ນທີມງານທ່ານອາຈານ ພ້ອມດ້ວຍນັກສຶກສາ ເປັນການສ້າງສາຍພົວພັນ ການຂີ່ລົດບິກໄບ ໃນຮູບແບບທີ່ແອັດເວັນເຈີ ແລະ ເປັນແບບທ່ອງທ່ຽວ ແບບຄວາມຮັກແພງ. ນີ້ເປັນທຣິບໜຶ່ງທີ່ດີ ແລະ ເປັນທຣິບທີ່ມ່ວນຊື່ນ.